ခိုင် ပြည်သူပြည်သားတိ အားလုံး သာလီစွာ ညစာ ဖားရှေ့ပါ။ အေနိ ရခိုင်သက္ကရာဇ် 1383 ခုနှစ်၊ တဘို့တီ လဆန်း 8 ရက်၊ ခရစ်သက္ကရာဇ် 2022 ခုနှစ်၊ ဖေဖော်ဝါရီလ 8 ရက် အင်္ဂါနေ့ Arakan Princess Media က ညစာဖား ရဟိန်းထားရေ သတင်တိကို စတင်ထုတ်လွှင့် တင်ဆက်ပီးလွတ်ဖို့ ဖြစ်ပါရေ။ အေနိ အစီအစဉ်ကို အစီအစဉ်မှူးအဖြစ် အကျွမ်း မင်းအိမ်စံက တာဝန်ယူတင်ဆက်ပီးကေ သတင်တိကို တို့ခါ မစံသိန်းနုနဲ့ မရှောင်ထွေးညိုတို့က တင်ဆက်ပီးလွတ်ဖို့ ဖြစ်ပါရေ။ အေနိ ညစာဖား နားထောင်ရဖို့ သတင်တိက တို့ခါ မောင်တောမှာ ဒဏ်ရာရ ဗမာစစ်သားတိကို တန်လာရေက မိုင်းခွဲခံရ ဆိုရေ သတင်၊ စိတ်တတောက်မှာ ဝါယာကြိုးပြတ်လို့ အိမ်မီးလောင်ပီးကေ မောင်နှမနှစ်ယောက် သေဆုံး ဆိုရေ သတင်၊ ဆူဒန်မှာ ဆန္ဒပြမှု ထပ်မံဖြစ်ပွား ဆိုရေ သတင်တိ အပါအဝင် တခြား စိတ်ဝင်စားဖို့ကောင်းရေ ပြည်တွင်းသတင်၊ ဒေသတွင်းသတင်၊ နိုင်ငံတကာသတင်နဲ့ အားကစားသတင်တိကိုလည်း နားထောင်ကြရဖို့ ဖြစ်ပါရေ။ ပထမဦးဆုံးအနေနဲ့ ပြည်တွင်းသတင်နဲ့ ဒေသတွင်းသတင်တိကို မစံသိန်းနုက တင်ဆက်ပီးလွတ်ဖို့ ဖြစ်ပါရေ။ သာလီစွာပါ။ မောင်တောမှာ ဒဏ်ရာရ ဗမာစစ်သားတိကို တန်လာရေက မိုင်းဆွဲခံရ ဆိုရေ သတင်ကို တင်ဆက်ပီးချင်ပါရေ။ မောင်တောမြို့နယ်မှာ ဖေဖော်ဝါရီလ 9 ရက်နေ့က ဒဏ်ရာရ ဗမာစစ်သားတိကို တန်လာရေကားတစ်စီး တောင်ပြိုဘက်က မောင်တောသို့ အဆင်း ဖောက်ဝဲကျောင်းအနားက ကွန်ကရစ်တန်းတားနားမှာ မိုင်းဆွဲတိုက်ခိုက်ခံရရေလို့လည်း သိရပါရေ။ ဗမာစစ်တပ်က ယာဉ်ကားကို အဓမ္မပေါ်တာဆွဲပြီး လူသားဒိုင်းကာ လုပ်လာစွာဖြစ်ပီးကေ မိုင်းဆွဲခံရပြီးတဲ့နောက် နာရီဝက်လောက် ဆက်လို့ တိုက်ပွဲဖြစ်နေခရေအတွက် ဗမာစစ်တပ်ဘက်က အကျအဆုံး များနေရေလို့ ဖောက်ဝဲကျောင်းရွာသားတိက ဆိုပါရေ။ ဇာအဖွဲ့အစည်းက ကားမိုင်းဆွဲတိုက်ခိုက်တေ ဆိုစွာကိုတော့က အတိအကျ မသိရသေးလို့ ဆိုပါရေ။ ယာဉ်မိုင်းဆွဲတိုက်ခိုက်မှုကြောင့် ဗမာစစ်တပ် ပေါ်တာဆွဲလာရေ ကားပိုင်ရှင် မောင်တောမြို့နယ် ဖောက်ဝဲရွာက ဒေါ်စိုးခင်လှ 50 နှစ်နဲ့ ငန်းချမ်း မူစလင်ရွာက ကားမောင်းသမား ကိုအေးကိုကို 25 နှစ်တို့ သေဆုံးလာရေလို့လည်း သိရပါရေ။ လက်ဟိ မောင်တောမြို့နယ်မှာ ဗမာစစ်တပ်က ကားအသွားအလာတိကို ပိတ်ထားလိုက်ပီးကေ ရွာတိကိုလည်း ဝင်ရောက်စစ်ဆေးမှုတိ ဟိန်းနေလို့လည်း သိရပါရေ။ ကုန်ကားရေ ဖေဖော်ဝါရီလ 4 ရက်နေ့ကစလို့ မောင်တောမြို့နယ်မှာ ရခိုင်တပ်တော်နဲ့ ဗမာစစ်တပ်တို့ တကျော့ပြန် တိုက်ပွဲတိ ပြန်ဖြစ်နေခဲ့တဲ့ပိုင်း မောင်တောမှာလည်း ဗမာစစ်တပ်နဲ့ ARSA တို့ တိုက်ပွဲတိ ဖြစ်ပွားခရေလို့လည်း သိရပါရေ။ ဆက်လက်ပီးကေ မောင်တောဒေသခံတိကို ဗမာစစ်တပ်က ရွာအပြင် သွားလာခွင့် ပိတ်ဆို့ထား ဆိုရေ သတင်ကို တင်ဆက်ပီးချင်ပါရေ။ မောင်တောမြို့နယ် မြောက်ပိုင်းမှာ ဗမာစစ်တပ်က ဒေသခံတိကို အေနိ ဖေဖော်ဝါရီလ 8 ရက်နေ့ကစလို့ ရွာအပြင် သွားလာခွင့် ပိတ်ဆို့ထားရေလို့လည်း သိရပါရေ။ ရခိုင်တပ်တော် AA နဲ့ ဗမာစစ်တပ်တို့ တကျော့ပြန် တိုက်ပွဲတိမှာ ဗမာစစ်တပ်ဘက်က အကျအဆုံး များနေရေအတွက် အခုပိုင်း ပိတ်ဆို့ထားစွာ ဖြစ်တေလို့ ဒေသခံတိက ပြောပါရေ။ ကင်းချောင်းရွာသားတစ်ယောက်က အခု ကျွန်တော်တို့ ရွာအပြင်ကို သွားလို့မရပါယ။ ဗမာစစ်တပ်က ရွာအပြင်ကို လုံးဝ မထွက်ရလို့ ပိတ်ထားပါရေ။ နွားကျောင်းဖို့လည်း သွားလို့မရ၊ တောထဲကိုလည်း သွားလို့မရ၊ အလုပ်လုပ်ဖို့လည်း မရယလို့ Arakan Princess Media သို့ ပြောပါရေ။ ယင်းအနောက် ရွာတိက စာသင်ကျောင်းတချို့ကိုလည်း ဗမာစစ်ကောင်စီ၏ ကျီးကန်းပြင် နယ်ခြားစောင့်ရဲစခန်းက ပိတ်ခိုင်းထားရေလို့ ယင်းဒေသမှာ တာဝန်ကျနေရေ ကျောင်းဆရာတစ်ယောက်က ပြောပါရေ။ ယင်းအပြင် ဒီခုရက်ပိုင်းအတွင်းမှာ ဗမာစစ်တပ်က ဒေသခံရွာသားတိကိုလည်း ဖမ်းဆီးစစ်ဆေးမှုတိ လုပ်လာနေရေလို့လည်း သိရပါရေ။ ဆက်လက်ပီးကေ စစ်တွေ မင်းကန်အကွက် 8 ရှိက ဆိုင်ခန်း 20 ကျော်ကို မီးသတ်က အဓမ္မ ဖျက်ခိုင်းနေ ဆိုရေ သတင်ကို တင်ဆက်ပီးချင်ပါရေ။ စစ်တွေမြို့ မင်းကန်အကွက် 8 ရှိက ဆိုင်ခန်း 20 ကျော်ကို ကျူးကျော်ရေ ဆိုပီးကေ တေလ မကုန်ခံ ပယ်ပီးဖို့ စစ်တွေမြို့နယ် မီးသတ်ဦးစီးဌာနက ဖိအားပီးနေရေလို့လည်း သိရပါရေ။ ယင်းဆိုင်ခန်းတိကို မင်းကန်မီးသတ်စခန်းပိုင် မြေမှာ ကျူးကျော်ဆောက်လုပ်ထားရေ ဆိုပနာ ဖျက်ပီးဖို့ ဖေဖော်ဝါရီလ 6 ရက်နေ့မှာ စာပို့လာစွာ ဖြစ်ပါရေ။ ယင်းစာမှာ ဗမာစစ်ကောင်စီ၏ စစ်တွေမြို့နယ် မင်းကန်နယ်မြေ မီးသတ်စခန်း ပိုင်ဆိုင်ရေ မြေဧရိယာ 1.45 ဧကထဲမှာ ကျူးကျော်ဆောက်လုပ်ထားရေ အိမ်ယာတိ၊ ဆိုင်ခန်းတိ ဖြစ်နေရေအတွက် တေလ မကုန်ခံ ဖျက်ပီးဖို့နဲ့ မဖျက်ပီးကေ ဗမာဥပဒေအရ အရေးယူလွတ်ဖို့လို့ ဖော်ပြထားပါရေ။ ယင်းမင်းကန်အကွက် 8 ရှိကို ကုန်ကားရေ နှစ်ပေါင်း 30 ကျော်လောက်ကပင် တည်ဆောက်ထားစွာ ဖြစ်ပီးကေ ဆိုင်ခန်းပေါင်း 30 ကျော် ဟိန်းရေလို့လည်း သိရပါရေ။ ဆက်လက်ပီးကေ ဒေသတွင်းသတင်တိကို တင်ဆက်ပီးလွတ်ဖို့ ဖြစ်ပါရေ။ စိတ်တကုတ်မှာ ဝါယာကြိုးပြတ်လို့ အိမ်မီးလောင်လွတ်ပီးကေ မောင်နှမနှစ်ယောက် သေဆုံး ဆိုရေ သတင်ကို တင်ဆက်ပီးချင်ပါရေ။ ဘင်္ဂလားဒေ့ရှ်နိုင်ငံ စိတ်တကုတ်ခရိုင် အပဇီလာမြို့မှာ ဖေဖော်ဝါရီလ 9 ရက်နေ့ ည 10 နာရီလောက်က ဝါယာကြိုးကတဆင့် နေအိမ်တစ်လုံး မီးလောင်မှု ဖြစ်ပွားပီးကေ မောင်နှမနှစ်ယောက် မီးလောင်လို့ သေဆုံးလာရေလို့ အာဏာပိုင်တိက ပြောပါရေ။ မီးလောင်ရေနေရာသို့ မီးသတ်တပ်ဖွဲ့ ရောက်လာရေအချိန်မှာ အရှင်နှစ်ယောက်စလုံး သေဆုံးလာပီးယာလို့ မီးသတ်အဖွဲ့ခေါင်းဆောင် နူရူပါရှာက ပြောပါရေ။ သေဆုံးလာရေ မောင်နှမနှစ်ယောက်စွာ မင်းဟာစတိန် 12 နှစ်နဲ့ ညီမချေ ရူဟီ အသက် 3 နှစ်တို့ ဖြစ်တေလို့ မိဘတိက ပြောပါရေ။ မီးလောင်မှုကြောင့် ယင်းအရှင်နှစ်ယောက် သေဆုံးလာရေအပြင် ဘေးအိမ်နှစ်လုံးလည်း မီးလောင်စွာထဲမှာ ပါလာရေလို့ သိရပါရေ။ ဘက်ချ်ကလီရဲစခန်းက ဒုရဲအုပ် ဒိုင်ပါ ခုမစောရာ ယင်းသေဆုံးမှုနဲ့ ပတ်သက်လို့ ရဲတပ်ဖွဲ့အနေနဲ့ သီမွန်သီခေါင် ဖွင့်ပီးကေ စုံစမ်းစစ်ဆေးမှုတိ လုပ်နေလို့လည်း သိရပါရေ။ ဆက်လက်ပီးကေ ကော့ဘဇာမှာ ကားတိုက်ခံရလို့ အနည်းဆုံး ညီအစ်ကို လေးယောက်စလုံး သေဆုံး ဆိုရေ သတင်ကို တင်ဆက်ပီးချင်ပါရေ။ အိန္ဒိယနိုင်ငံ ကော့ဘဇာခရိုင် စိတ်တကုတ် ကော့ဘဇာ အဝေးပြေးကားလမ်းထဲမှာ ဖေဖော်ဝါရီလ 8 ရက်နေ့ မိုးထာဘက်က ဝဲပျိုး ဆူးတောင်းဖနာ လမ်းလျှောက်ပြန်လာရေ မိသားစုဝင် ကိုးယောက်ကို အဟိန်နဲ့ မောင်းလာရေ ပိုက်ကါတစ်စီး ဝင်တိုက်လို့ လေးယောက်စလုံး သေလားပြီးကေ ကျန်ငါးယောက် ဒဏ်ရာအပြင်းအထန် ရလားရေလို့ သိခွင့်ရပါရေ။ သေဆုံးလားရေ ညီအကိုလေးယောက်မှာ အနုပိုင်ရှင် 41 နှစ်၊ နေရုံပိုင်ရှင် 45 နှစ်၊ တီပိုင်ရှင် 40 နှစ်နဲ့ ရှာပိုင်ရှင် 30 နှစ်တို့ ဖြစ်ပြီးကေ ကျန်ဒဏ်ရာရ ငါးယောက်ကို မလွန်က မက်မိုရီယယ် ခရစ်ယာန်ဆေးရုံသို့ ပို့ဆောင်ထားရေလို့ သိရပါရေ။ လက်ရှိမှာ ဒဏ်ရာရထားရေ မိသားစုဝင် ငါးယောက်ထဲက တစ်ယောက်ဆို အသက်အန္တရာယ် စိုးရိမ်ရပြီးကေ ထွက်ပြေးလားရေ ကားဒရိုင်ဘာနဲ့ ကားကို ခြေရာခံလိုက်နေရေလို့ ရဲတပ်ဖွဲ့တွေက ပြောကြားခါပါရေ။ နောက်ဆုံးတစ်ပုဒ်အနေနဲ့ ထိုင်းမှာ တစ်ရက်အတွင်း 10398 ယောက် ကိုဗစ်ထပ်ကူး 17 ယောက် ထပ်သေဆိုရေ သတင်းကို တင်ဆက်ပေးချင်ပါရေ။ ထိုင်းနိုင်ငံမှာ တစ်ရက်အတွင်း 10398 ယောက် ကိုဗစ်ထပ်ကူးပြီးကေ ကိုဗစ်ကြောင့် လူ 17 ယောက် ထပ်သေရေလို့ ပြည်သူ့ကျန်းမာရေးဝန်ကြီးဌာနက ဖေဖော်ဝါရီလ 8 ရက်နေ့ မွန်းတည့်ပိုင်းမှာ ထုတ်ပြန်လိုက်ပါရေ။ သေဆုံးလားရေ လူ 17 ယောက်ဆို အသက် 25 နှစ်က 99 နှစ်ကြား ဖြစ်ရေလို့ ယင်းထုတ်ပြန်ချက်အရ သိရပါရေ။ အသစ်ထပ်တိုးရေ လူ 10398 ယောက်မှာ ပြည်တွင်းကူးစက်ရေ လူ 10118 ယောက်၊ အကျဉ်းထောင်က အကျဉ်းသား 19 ယောက်နဲ့ ပြည်ပကူးစက်ရေ လူ 202 ယောက် ဖြစ်ရေလို့ သိရပါရေ။ ထိုင်းနိုင်ငံမှာ ကပ်ရောဂါစဖြစ်ချိန် 2020 ခုနှစ် အစောပိုင်းကပါ ဒီနေ့အထိ ကိုဗစ်ကူးစက်ခံရရေ လူ 2517869 ယောက် ဟိုင်ပြီးကေ ပြန်ကောင်းလာရေ လူ 241306 ယောက်နဲ့ သေဆုံးရေ လူစုစုပေါင်း 22320 ယောက် ဟိုင်ရေလို့ သိခွင့်ရပါရေ။ တစ်ကမ္ဘာလုံး ကိုဗစ်ကူးစက်မှု လူပေါင်း 398.09 သန်း ဟိုင်ပြီးကေ သေဆုံးလူပေါင်း 5.76 သန်းအထိ ဟိုင်လာနေရေလို့လည်း သိခွင့်ရပါရေ။ နောက်ဆုံးရရှိထားရေ ပြည်တွင်းသတင်းနဲ့ ဒေသတွင်းသတင်းတွေကို တင်ဆက်ပေးခါစွာ ဖြစ်ပါရေ။ အကျွန် စံသိန်းနုပါ။ ဆက်လက်ပြီးကေ နိုင်ငံတကာသတင်းတိနဲ့ အားကစားသတင်းတိကို မချွန်တွင်ညိုက ပြောပြပေးလာဖို့ ဖြစ်ပါရေ။ သာလီစွပါ။ ယူကရိန်းနယ်စပ်နားမှာ စစ်ရေးလှုပ်ရှားမှုတိ မလုပ်ဖို့ ရုရှားကတိပြုခါကြောင်း ပြင်သစ်ပြောဆိုသတင်းကို တင်ဆက်ပေးချင်ပါရေ။ ပြင်သစ်သမ္မတ အီမန်နျူရယ် မက်ခရွန်နဲ့ ရုရှားသမ္မတ ဗလာဒီမီယာ ပူတင်တို့ တွေ့ဆုံဆွေးနွေးခါပြီးနောက် ယူကရိန်းနယ်စပ်နားမှာ စစ်ရေးလှုပ်ရှားမှုအသစ်တိ မလုပ်ဖို့ ရုရှားအနေနဲ့ ကတိပြုခါကြောင်းကို အမည်မဖော်လိုသူ ပြင်သစ်အရာရှိတစ်ယောက်က ပြောဆိုလိုက်ပါရေ။ ယူကရိန်းနယ်စပ်အနားက ဘယ်လာရုစ်မှာ စစ်ရေးလေ့ကျင့်ရေ တပ်ဖွဲ့ဝင်တိကိုလည်း လေ့ကျင့်မှုပြီးကေ ပြန်လည်ဆုတ်ခွာဖို့ သဘောတူခါရေလို့ သိရပါရေ။ ပြင်သစ်ပြောဆိုချက်နဲ့ ပတ်သက်လို့ ရုရှားဘက်ကတော့ အတည်ပြုပြောဆိုစွာမျိုး မရှိသေးပါ။ ရုရှားသမ္မတ ဗလာဒီမီယာ ပူတင်နဲ့ ပြင်သစ်သမ္မတ အီမန်နျူရယ် မက်ခရွန်တို့ ယူကရိန်းနဲ့ ပတ်သက်လို့ တနင်္လာနေ့ နှောင်းပိုင်းက ကရင်မလင်နန်းတော်မှာ 6 နာရီကြာ တွေ့ဆုံဆွေးနွေးခါခဲ့ရေလို့ သိရပါရေ။ တဆက်တည်းမှာပါ ဆူဒန်မှာ ဆန္ဒပြမှု ထပ်မံဖြစ်ပွားဆိုသတင်းကို တင်ဆက်ပေးချင်ပါရေ။ ဆူဒန်မှာ တနင်္လာနေ့က မြို့တော်ခါတွမ်နဲ့ တခြားမြို့တိမှာ ထောင်နဲ့ချီပြည်သူတိ စစ်အုပ်ချုပ်ရေးကို ဆန့်ကျင်ချီတက် ဆန္ဒပြခါခဲ့ရေလို့ ရိုက်တာသတင်းဌာနမှာ ဖော်ပြထားပါရေ။ မြို့တော်ခါတွမ်မှာ သမ္မတအိမ်တော်ကို ဝင်ရောက်ဖို့ ကြိုးပမ်းခါခဲ့ရေ ဆန္ဒပြပြည်သူတိကို လုံခြုံရေးတပ်ဖွဲ့ဝင်တိက မျက်ရည်ယိုဗုံးတိနဲ့ အကြိမ်ကြိမ် ပစ်ခတ်ပိတ်ဆို့ခါရေအတွက် လူတချို့ ထိခိုက်ဒဏ်ရာရလာပြီးကေ အိမ်တော်နဲ့ 1 ကီလိုမီတာအကျော်မှာ ရပ်တန့်နေခါရေလို့ သိရပါရေ။ ဆန္ဒပြလူအများစုစွာ မြို့တော်ခါတွမ်၊ ဘာရီ၊ အိုဒမန်၊ ဒေသဆိုင်ရာမြို့တော် မဒါနီ၊ ကီဆာလာနဲ့ အေဂျီနီယာနာတို့မှာ စုရုံးခါခဲ့စွာ ဖြစ်ပါရေ။ ဆူဒန်မှာ 2021 ခုနှစ် အောက်တိုဘာလကမှ စပနာ စစ်အာဏာသိမ်းမှုတိကြောင့် ဆန္ဒပြမှုတိ ဖြစ်ပွားနေစွာ ဖြစ်ပြီးကေ အရင်က ဆန္ဒပြပွဲတိမှာ အနည်းဆုံး လူ 79 ယောက် သေဆုံးခါပြီးကေ 2000 ကျော်လောက် ထိခိုက်ဒဏ်ရာရလာခါရေလို့ ဆန္ဒပြလှုပ်ရှားသူတိနဲ့ ဆေးဘက်ဆိုင်ရာအဖွဲ့တိ အချက်အလက်တိအရ သိရပါရေ။ ဆက်လက်ပြီးကေ အားကစားသတင်းတိကို တင်ဆက်ပေးချင်ပါရေ။ AFC အွန်လိုင်း ဘောလုံးပွဲမှာ ဆီနီဂေါကို ရှုံးနေရေအတွက် ကမ္ဘာ့ဖလား ခြေစစ်ပွဲမှာ အနိုင်ယူဖို့ အသင်းဖော်တိကို မိုဟာမက်ဆာလာ တိုက်တွန်းဆိုသတင်းကို တင်ဆက်ပေးချင်ပါရေ။ အာဖရိကဖလားပြိုင်ပွဲ AFC အွန်လိုင်း ဘောလုံးပွဲမှာ ဆီနီဂေါအသင်းကို ရှုံးနိမ့်လာရေအတွက် အီဂျစ်အသင်းခေါင်းဆောင် မိုဟာမက်ဆာလာက လာဖို့ မတ်လမှာ ရွန်ပန်ကစားရဖို့ ကမ္ဘာ့ဖလား ခြေစစ်ပွဲအဆင့်မှာ အနိုင်ရယူလာဖို့ ဖြစ်ကြောင်း ပွဲအပြီး အဝန်းလဲခန်းမှာ အသင်းဖော်တိကို တိုက်တွန်းပြောဆိုလိုက်ပါရေ။ ကင်မရွန်းနိုင်ငံမှာ ကုန်ခါရေ တနင်္ဂနွေနေ့ညက ကျင်းပရေ AFC အွန်လိုင်း ဘောလုံးပွဲမှာ နှစ်သင်းစလုံး မိနစ် 120 ကျော်တိ ဂိုးမရှိ သရေကျပြီးနောက် ဆာလာရို့ အီဂျစ်အသင်းက လီဗာပူးအသင်းပေါ် ဆာနေရို့ ဆီနီဂေါအသင်းကို ပင်နယ်တီအဆုံးအဖြတ်မှာ 2 ဂိုး 4 ဂိုးနဲ့ ရှုံးနိမ့်လာစွာ ဖြစ်ပါရေ။ အီဂျစ်အသင်းခေါင်းဆောင် ဆာလာက ကျွန်တော်တို့ 12 ရက်အတွင်း မိနစ် 120 လုံးမှာ လေးပွဲကစားခါရေ။ ယဒါလည်း အခုက အတိုက်ဖြစ်လာခါရ။ နောက်လမှာ သူတို့နဲ့ ရွန်ပန်ကစားရဖို့ ပွဲတိ ဟိနေသေး။ သူတို့အသင်းကို အတူတူ အနိုင်ရအောင် ရင်ဆိုင်လာကြမယ်လို့ အသင်းဖော်တိကို ပွဲအပြီးမှာ တိုက်တွန်းပြောဆိုလာစွာ ဖြစ်ပါရေ။ ယင်းအတူ အီဂျစ်ဂိုးသမား ဂါဘာစကီကလည်း ငရို့ လေ့ကျင့်ရေခါ ငရို့က ထရေ။ အေန့ၣ် ငရို့ ရှုံးရေဆိုရေ အချက်က ငရို့ကို ခက်ခဲရေ အခြေအနေမှာ ရောက်နေပေ ခံစားစေရရေ။ ယေသုနန့် နဝ်လောက်မှာ တခြား စိန်ခေါ်မှုတိ ဟိသရေ ယဟန်ကာရို့ခါ ဘုရားသခင်၏ အလိုတော် ဖြစ်တေဆိုကေ ငရို့ ရည်မှန်းချက်တိကို ဆက်ပြီး အကောင်အထည် ဖော်ကမ့ၢ်လို့ ဂိုးကို ပြောကြားခါပါရေ။ အီဂျစ်အသင်းရေ လာဖို့ လကုန်ပွဲမှာ ကစားရဖို့ ကမ္ဘာ့ဖလား ခြေစစ်ပွဲမှာ ဆီနီဂေါအသင်းနန့် ယှဉ်ပြိုင်ကစားရဖို့ ဖြစ်ပနာ် ပထမအကျော့ကို မတ်လ 23 ရက်နေ့ ကိုင်ရိုမှာ ကျင်းပဖို့ ဖြစ်ပြီးကေ ဒုတိယအကျော့ကို မတ်လ 29 ရက်နေ့ ဒါကာမှာ ကျင်းပလာဖို့ ဟိနီပါရေ။ နောက်ဆုံးတစ်ပုဒ်အနေနဲ့ သားသမီးတိကို အချိန်ပိုပေးဖို့အတွက် ကွမ်ဂျို FC က စာချုပ်သစ် ကမ်းလှမ်းမှုကို ငြင်းပယ်ပနာ် အသက် 34 နှစ်အရွယ်မှာ ဒမ်ဘလီ အနားယူဆို သတင်ကို တင်ဆက်ပီရှောင်ပါရေ။ စပါးအသင်းနန့် ဖူဟန်ကွင်းလယ် ကစားသမားဟောင်း မိုဆာ ဒမ်ဘလီရေ သူ၏သားသမီးတိကို အချိန်ပိုပေးဖို့အတွက် တရုတ်ကလပ် ကွမ်ဂျို FC က စာချုပ်သစ် ကမ်းလှမ်းမှုကို ပယ်ချခါပနာ် အသက် 34 နှစ်အရွယ်မှာ အနားယူလိုခါ ဖြစ်တေလို့ သိရပါရေ။ HLN ၏ ဖော်ပြချက်အရ သူရေ စာချုပ်သစ် ချုပ်ဆိုဖို့ အခွင့်အလမ်း ဟိနီကေလေ့ သူ၏မိသားစုကို အချိန်ပိုပေးဖို့အတွက် ဘောလုံးလောကက အနားယူလာစွာ ဖြစ်တေလို့ သိရပါရေ။ ဒမ်ဘလီရေ 2010 နန့် 2012 ရို့မှာ ဖူဟန်အသင်းမှာ ကစားခါပြီးကေ 2012 ခုနှစ်မှာ စပါးအသင်းသို့ ပြောင်းရွှေ့ခါပြီးကေ စပါးအသင်းမှာ 2019 ခုနှစ်အထိ 6 နှစ်ခွဲခန့် ကစားခါပနာ် 2019 ခုနှစ်မှာ တရုတ်ကလပ် ကွမ်ဂျို FC ကို ပြောင်းရွှေ့ခါကေလေ့ သူ၏အကောင်းဆုံးနှစ်တိက မြောက်လယ်ဒိုင်မှာဟိ ပိုချက်တီနို၏ လက်အောက်မှာမှ ရောက်ဟိခါစွာလေ့ ဖြစ်ပါရေ။ ဒမ်ဘလီ အခုပင် အနားယူလိုခါရေ သတင်ကြောင့် သူ့ပရိသတ်အများအပြားက သူ့ကို ချီးကျူးဂုဏ်ပြုစကား ပြောဆိုခါကေတေလို့ သိရပါရေ။ ပရိသတ်တစ်ယောက်က ဒမ်ဘလီက ကျွန်တော် မြင်ဖူးသမျှထဲမှာ အကြည့်ချင်ဆုံး ကစားသမားတိထဲက တစ်ယောက် ဖြစ်ပြီးကေ အဖြူအပြာနန့် ကစားဖူးစွာ ကျွန်တော် အကြိုက်ဆုံးပါ။ သူ၏ ခန္ဓာရည် ကွင်းထဲမှာ ပြေးလွှားနီစွာကို မြင်တွေ့ရစွာ ကျွန်တော့်အတွက် ပျော်ရွှင်စရာပါလို့ ရေးသားခါရေပင်။ နောက်တစ်ယောက်ကလည်း ဒမ်ဘလီက ငရို့အတွက် မယုံနိုင်စရာပါ။ တစ်ခါတလေ သူ ဇာလောက်ထိ ကောင်းနီဆိုတာကို ပြောပြတတ်အောင် ဖြစ်ရပါရေ။ ကျေးဇူးတင်ပါရေ။ ပျော်ရွှင်စွာ အနားယူပါလို့ ရေးသားခါကေပါရေ။ ဒမ်ဘလီရေ စပါးအသင်းအတွက် ပြိုင်ပွဲစုံ 249 ပွဲ ကစားစွာမှာ 10 ဂိုးတိ သွင်းယူခါရေပင် ဘယ်လ်ဂျီယံ လက်ရွေးစင်အသင်းအတွက် 82 ပွဲ ပါဝင်ကစားစွာမှာ ငါးဂိုးတိ သွင်းယူထားခါရေလို့လေ့ သိရပါရေ။ နောက်ဆုံးရဟိထား နိုင်ငံတကာသတင်းနန့် အားကစားသတင်းတိကို တင်ဆက်ပီးခါစွာပါ။ အကြံရှောင်ထိညိုပါ။ အကျွဲရို့ Arakan Princess Media က ထုတ်လွှင့်နီရေ အစီအစဉ်တိကို Facebook Page အပြင် website, YouTube, Telegram Channel နန့် Google Podcast ရို့မှာလည်း ဝင်ရောက်နားထောင်နိုင်ပြီးကေ Android ဖုန်းတိအတွက် Arakan Princess Media Application ကိုလည်း Google Play Store မှာ download လုပ်ပနာ် ဝင်ရောက်နားထောင်နိုင်ပါရေ။ အကျွဲရို့ Arakan Princess Media ကို နားထောင်အားပီးခါကေတေ အဖ ရခိုင်ပြည်သူပြည်သား မိတ်ဖက်ပြည်သူအပေါင်းရို့ ဘေးအန္တရာယ်အသီးသီးက ကင်းရှင်းပြီးကေ အဖ ရခိုင်ပြည်အတွက် အကူထပိုလို့ ကြိုးပမ်းဆောင်ရွက်နိုင်ကေပါစေကောင်း ဆုမွန်ကောင်း တောင်းပီးလိုက်ပါရေ။ နားထောင်အားပီးခါကေတေ အဖ ရခိုင်ပြည်သူပြည်သား မိတ်ဖက်ပြည်သူအပေါင်းရို့ကို အများကြီး ကျေးဇူးတင်ဟိပါရေ။ အကျွဲ မြဲအင်းစင်ပါ။